ܕܐܢ ܐܪܒܥܐ ܕܟܬܝܘ ܓܠܒܐ ܡܘܗܡ. ܐܘ ܢܡܘܣܐ ܕܝ ܡܪܥܝܬܐ ܕܐܠܡܢܝܐ ܕܟܬܝܘ ܐܦܛܪܘܦܘܬܐ ܦܛܪܝܪܟܝܬܐ لازم ܡܥܕܠ. ܘلازم ܐܘ ܢܡܘܣܢܐ ܕܝ ܡܪܥܝܬܐ ܘܐܥ ܥܕܬܬܐ ܕܟܬܠܗ ܠܝ ܡܪܥܝܬܬܐ، لازم ܗܘܢ مطابق ܠܘ دستور ܕܝ ܥܕܬܐ. ܠܐ ܟܠ ܥܕܬܐ ܣܝܡܘܠܗ ܢܡܘܣܐ ܠܪܘܚܗ، ܘܠܐ ܟܠ ܥܕܬܐ ܡܚܬܐ ܐܘ ܡܠܟܢܐ ܒܫܡܗ، لأن أغلب ܕܬ̈ܐ، إذا ܠܐ ܟܠܗ، ܒܫܡܐ ܕܡܪ فلان، فلان، فلان ܕܝ ܥܕܬܐ ܣܘܪܝܝܬܐ، ܒܣ ܠܬܢܐ مسجلة ܒܫܡܐ ܕܝ ܦܛܪܝܪܟܘܬܐ. لازم ܡܥܕܠ ܐܘ ܢܡܘܣܐ ܕܝ ܡܪܥܝܬܝܐ، ܘܗܘܢ ܐܡ ܡܠܟܬܢ̈ܐ ܒܫܡܐ ܕܝ ܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ، ܕܐܕܝܘܡܐ ܐܝ ܪܝܫܢܘܬܝܕܗ ܒܘ ܫܡܝܘ، ܘܐܘ ܪܝܫܝܕܗ ܒܛܝܒܘܬܐ ܕܐܠܗܐ ܘܐܠܗܐ ܡܪܟ ܥܡܪܗ سيدنا ܦܛܪܝܪܟܐ، ܩܕܝܫܘܬܗ ܕܡܪ ܙܟܝ ܩܕܡܝܐ، ܡܪ ܐܓܢܛܝܘܣ ܙܟܝ ܩܕܡܝܐ. ܘܠܐ ܬܚܠܘܦܐ ܕܟܕܬܢ ܒܬܪ ܡܢܗ. ܐܡ ܡܝܕܘܢܐ ܕܟܝܬܘ ܐܢܩܠܐ ܒܝ ܡܪܥܝܬܬܐ، ܟܝܬ مسائل ܓܠܒܐ. ܗܢܝ سيدنا ܕܘܬܝܢܐ، سيدنا ܚܫܝܘ ܚܢܐ ܠܐ ܦܗܡܢܐ ܐܘ position ܝܕܗ ܡܓܕܘܐ. يعني ܗܝ ܡܣܬܥܦܐ ܠܗ ܟܡܝܬܘ ܡܝ ܚܣܝܘܬܘ. ܡܣܬܥܦܐ ܠܗ. ܒܣ ܗܝ ܗܫ ܚܣܝܘ ܝܘ؟ ܗܫ ܚܣܝܘ ܝܘ، طبعا، طبعا. ܒܣ ܠܐ ܟܡܕܒܪ ܡܪܥܝܬܘ. ܚܣܝܘ ܝܘ ܕܠܐ ܡܕܒܪܢܘܬܘ ܕܐܝܐ ܕܘܟܬܐ، ܠܐ ألمانيا ܘܠܐ غير ألمانيا. ܐܠܐ ܟܡܕܒܪ ܠܗ ܕܘܟܬܘ، ܕܐܠܗܐ ܨܘܒܐ، ܗܝ ܐܝ ܣܝܥܬܐ ܐܦܣܩܘܦܝܬܐ متفقي ܥܡܗ، وطبعا ܒܦܘܩܕܢܐ ܕسيدنا ܦܛܪܝܪܟܐ، ܡܕܒܪ ܠܗ ܕܘܟܬܘ، ܕܗܝ ܗܘܐ مسؤول المسائل ܕܟܬܗ علاقة ܒܟܢܘܫܝܐ، ܕܟܬܗ علاقة ܥܡ ܥܕܬܝܕܢ ܓܘܢܘܝܬ. ܟܚܕܪ ܟܢܘܫܝܐ، علاقات ܕܥܕܬܘܬ ܐܚܪ̈ܢܐ، ܘܟܬܦܐܫ ܒܐܠܡܢܝܐ. ܢܫ̈ܐ ܠܐ ܡܦܟܪ إنه ܚܣ يوحنا ܡܩܕܡ ܠܗ استقالة ܝܕܗ ܟܙܐ ܠܘ ܛܘܪܐ، ܟܙܐ ܠܘ ܢܚܠܐ، ܟܙܐ ܠܘ ܫܠܘܐ، ܠܐ. ܟܬܦܐܫ ܒܐܠܡܢܝܐ، لأن ܐܘ ܝܠܦܢܐ ܝܕܗ ܝܠܦܢܐ ܒܐܠܡܢܝ ܝܘ. ܘܠܫܢܐ ܝܕܗ ܠܫܢܐ ܒܐܠܡܢܝ ܝܘ. ܗܝ ܟܘܕܥ ܥܡ مسائل ܒܐܠܡܢܝܐ، ܐܒܪ ܕܝ ܕܘ بلد ܝܘ. ܦܚܣ يوحنا آيدين إنسان ܠܐ ܣܡ ܠܗ، ܠܐ ضغط ܥܠܗ، ܠܐ press ܥܠܗ، ܒܚܘܒܐ ܝܕܗ ܗܝ ܠܓܢ ܐܘ ܫܝܢܐ ܓܘܢܝܐ ܡܩܕܡ ܠܗ استقالة ܝܕܗ، ܐܠܐ ܠܝܬ ܢܫ̈ܐ ܕܓܒܪ ܠܗ أبدا، أبدا. ܟܡܝܬܘ سيدنا، ܐܝ ܡܪܥܝܬܐ ܕܐܠܡܢܝܐ، ܐܥܕܘ، ܗܘܫܘܐܝܬ، ܟܦܝܫܘ ܡܚܝܕܬܘ. ܒܣ ܗܘܫܘܐܝܬ، يعني ܚܒܪܘ ܓܠܒܐ ܪܘܝܚܘ ܝܘ، ܟܝܒܗ ܡܦܡ ܡܥܕܘ ܠܪܡܚܠ، ܟܝܒܗ ܡܦܡ ܡܥܕܘ ܗܘܠ ܣܘܢܗܕܘܣ ܚܪܝܬܘ. حسب ܕܝ وضعية ܕܝ ܡܪܥܝܬܘ، ممكن ܝܪܚܐ ܚܪܢܐ، ܬܪܝ ܝܪ̈ܚܐ ܚܪ̈ܢܐ، يعني ܒܬܪ ܡܥܕܐ بخير وسلامة. ممكن مثلا ܗܢܐ ܐܟ ܟܗܢ̈ܐ ܘܥܠܡܘܝܐ ܕܡܘܬܒ̈ܐ متفقي ܥܠ ܡܕܐ إنه ܐܚܢܐ ܗܢܐ ܗܐ، ܬܘܟܘ ܐܚܢܐ ܟܒܥܝܢܐ ܕܣܝܡܝܢܐ ܬܪܬܝ ܡܪܥܝܘܬܘ، ܬܠܬ ܡܪܥܝܘܬܘ، أو ܛܘܪܠܗ ܡܪܥܝܬܘ ܚܕܐ. متفقينا ܘܕܐܘܬܐ ܠܢ ܚܣ يوحنا ܪܕܝܢܐ ܟܠܝܢܐ ܥܠܗ. ܗܢܝ ܕܡܡܛܠܗ سيدنا ܚܣ يوحنا. يعني ܠܐ ܢܦܩܝ ܠܗ ܡܘܪܘ، ܐܝܟܘܢܐ ܗܢܝ ܕܛܪܐ ܠܢ ܕܡܝܬܣܪܚ ܚܣܝܘ؟ ܗܝ ܚܣ يوحنا ܒܫܪܪܘ، ܐܝܢܐ ܩܕ ܐܬܝ، يعني ܐܬܝ ܗܝ ܣܬܐ ܒܒܠܒܘܠܐ، ܟܬܘܐ ܒܠܒܘܠܐ ܡܩܡ ܕܗܝ ܗܘܐ ܚܣܝܘ. ܐܝ ܒܣ ܟܬܘܐ ܒܘ ܢܘܩܘܣܘ ܕܡܝܢܐ ܚܡܫ جماعات، 10 جماعات، 20 جماعات ܒܚܨܐ ܕܛܪܐ ܠܢ ܕܡܝܬܣܪܚ ܕܗܘܐ ܚܣܝܘ. ܐܝ ܐܒ ܒܠܒܘܠܐ ܠܬܝܘ ܒܘ سبب ܕܟܬܘܝܢܐ ܐܥܡܐ ܥܕܘ ܠܬܘܝܢܐ ܐܥܡܐ. ܥܒܝܪܝ مسائل ܗܢܐ ܒܝܢ ܕܚܕܘܕܐ ܚܠܝܩܝ ܒܠܒܘܠܐ ܒܬܪ ܡܕܗܘܝ ܚܣܝܘ. ܚܠܝܩܝ ܒܠܒܘܠܐ ܚܕܬܐ ܒܬܪ ܡܕܗܘܝ ܚܣܝܘ. ܐܢܩܠܐ ܗܢܝ ܕܐܒܝܥܝ ܠܗ، ܗܢܝ ܕܐܒܝܥܝ ܠܗ، ܗܫ ܟܡܝܢܐ، ܠܬܝܘ ܪܚܘܩܘ ܪܡܚܠ ܕܡܝ سيدنا، ܕܡܝܢܐ ܕܘܟܬܘ ܟܝܬܐ ܒܐ، يعني ܩܘܕܪܝ ܡܪܒܢ ܚܣܝܘ. ܗܫ ܟܝܬ إمكانية ܕܡܝ سيدنا ܐܚܢܐ ܟܒܥܝܢܐ ܚܣ يوحنا آيدين، ܕܗܘܐ ܠܢ ܚܣܝܘ. يعني ܟܝܒܗ ܕܘܥܪ ܢܩܥܬܘ ܚܕ ܚܣܝܘ ܕܝ ܡܪܥܝܬܘ؟ ܐܝ ܕܒܥ ܘܗܢܐ ܕܒܥܝ ܩܝܠܘ. يعني ܠܬܝܘ ܣܝ متقاعد ܡܫܘܬܒܘ، ܗܘ ܟܝܒܗ ܕܘܥܪ ܦܐܫ. ܠܬܝܘ ܡܫܘܬܒܘ، ܗܝ ܡܩܕܡ ܠܗ استقالة ܝܕܗ ܡܝܪܘ ܠܗ ܠܘ ܫܝܢܐ ܘܫܠܘܡܘ ܕܝ ܡܪܥܝܬܘ ܕܐܠܡܢܝܐ، ܐܘ ܕܐܠܡܢܝܐ ܟܠܗ. يعني ܪܡܚܠ ܕܛܠܒܝ ܠܗ ܘܕܙܢܗ ܢܫ̈ܐ ܕܩܘܕܪܝ ܩܝܡܝ ܒܘ ܛܥܢܐ ܝܕܗ ܕܡܝ ܠܗ سيدنا ܦܛܪܝܪܟܐ، سيدنا ܦܛܪܝܪܟܐ ܠܐ ܟܡܢܥ أبدا، أبدا ܠܐ ܟܡܢܥ. ܐܠܐ ܥܕܘ ܡܫܬܠܘܢܘ ܝܘ. يعني ܡܫܬܠܘܢ، بمعنى إنه ܡܫܠܘ، مستقيل ܝܘ ܥܕܘ. ܐܫܬܐܠ. أيوه. ܟܡܝܬܘ ܕܡܝ ܡܝܩܪܘ عبد المسيح يوكسل ܣܬܐ ܥܡܝܢܐ ܝܘ، ܪܡܫܘ ܒܪܝܟܘ. ܡܝܩܪܘ عبد المسيح. ܪܡܫܘ ܒܪܝܟܘ. ܒܫܝܢܘ. ܐܘܠ ܢܩܐ ܝܘ ܟܣܡܢܘ تليفون ܠܘ ܦܪܣܓܘ. ܐܝ ܒܫܝܢܘ ܒܪܝܟ ܡܬܝܘ. ܒܪܟ ܡܘܪ سيدنا. ܥܠܘܡ ܒܪܝܟ ܒܫܝܢܘ. ܐܢܘ ܡܘ ܝܘܡܐ ܩܡܘܝܐ ܒܝ دعوة ܕܐܠܡܢܝܐ، ܐܢܘ ܐܠܡܢܝܐ ܦܠܚܬܘ ܝܘ. ܗܝ ܒܬܪ 1000 ܫܢܬܝܢܐ ܩܕ ܫܩܝܠܗ ܠܘ ܣܘܢܗܕܘܣ ܩܕܝܫܬܐ ܐܘ قرار ܦܠܓܘܠܗ، ܘܐܝ ܗܝܪܪܟܝ ܕܡܠܗ ܠسيدنا ܒܝ ܟܝܟܐ ܗܬܐ ܝܘ، ܘܐܡܪܘ ܡܠܠܥܠ ܟܘܬܐ ܘܒܘܫ ܟܠܐ ܘܓܢܘܚܐ ܬܠܠܬܐ. ܡܘ ܝܘܡܐ ܩܡܘܝܐ ܡܠܠܥܠ ܦܠܝܓܘ، لأنه ܐܝܢܐ ܩܐ سيدنا ܐܘ ܦܛܪܝܪܟ ܗܘ ܕܡܩܒܠ ܠܗ قسم ܡܝ جماعة ܐܒܪܝܫܡܝܐ ܪܘܚܗ ܦܠܓܘ ܠܗ. ܐܝܢܐ ܩܐ ܕܙܝܢܘ ܬܪܬܝ ܟܘܪ̈ܐ ܥܡ ܐܝ ܣܘܥܬܘ ܕܙܢܘ ܡܢ ܐܠܡܢܝܐ ܠܓܒܗ ܐܘ ܡܝܕܢܘ ܡܪܐ ܠܗ. ܐܕܝܘܡ ܐܝܢܐ ܩܐ ܕܠܐ ܡܩܒܠ ܠܗ قسم ܡܢܝܗܝ، ܠܐ ܡܩܒܠ ܠܗ قسم ܡܢܝܗܝ ܥܠ ܪܘܚܗ ܐܒܪܝܫܡܝܐ ܪܘܚܗ، ܐܝܢܐ ܩܐ ܠܟ ܡܦܠܓܘ ܗܘܐ ܐܠܡܢܝܐ. 48 جماعة ܡܕܥ ܠܢ ܟܠܢ ܒܢ ܡܗܪܐ ܕܝܕܢ ܘܒܢ ܡܝܕܐ ܕܝܕܢ ܘܒܝܠܢ ܥܡܝܢܐ. ܘܫܘܐܠܬܟܘ ܡܢ ܝܘܡ ܝܩܘܪ ܥܒܕ ܐܠܡܣܝܚ. ܘܡܢܕܝ ܠܗ ܡܬܠܐ غلبة ܥܠ سيدنا ܚܣܝܘ، ܟܝܫܐ ܡܢܘܚ ܢܦܫܘ، ܟܬ ܠܐܘܪܘܦܐ ܟܠܗ. ܠܐ ܝܘ ܥܡܘ ܟܠܗ ܡܡܢܘܢ ܡܢܝܗܝ، فقط ܗܘ ܗܘܐ ܚܣܝܘ. ܡܝܩܪܘ ܥܒܕ ܐܠܡܣܝܚ. ܡܝܩܪܘ ܥܒܕ ܐܠܡܣܝܚ، ܘܫܘܐܠܬܟܘ ܡܢ ܝܘ. نعم. ܘܫܘܐܠܬܟܘ ܡܢ ܝܘ. ܘܫܘܐܠܝܕܝ ܟܕ ܡܠܝ، سيدنا ܐܘ ܦܛܪܝܪܟ ܗܘ ܩܡܝܬܘ ܠܐ ܡܩܒܠ ܠܗ ܐܒܪܝܫܡܝܐ ܪܘܚܗ. ܕܬܪܬܝ سيدنا ܚܣܝܘ ܚܢܐ أيضا ܠܐ ܡܩܒܠ ܚܣܝܘ. ܡܘ ܝܘܡܘ ܩܡܘܝܐ ܕܐܬܝ ܠܪܟܐ ܠܐ ܡܩܒܠ ܠܗ. حتى ܗܘ ܝܘܡܐ ܕܡܚܬ ܠܢ ܒܟܘܪܣܝ ܕܙܢܘ ܠܚܦܠܝܕܐ ܡܫܝܥܐ ܚܒܪܘ ܡܢ ܒܛܝܠܘ ܠܗ. فهمت؟ ܠܐ ܗܘܐ ܠܗ دستور ܒܝܕܗ ܕفعل. ܘܠܐ ܐܚܢܐ ܓܒܠ ܠܢ ܕܗܘܐ ܥܡܝܢܐ ܘܐܚܢܐ ܥܡܗ ܚܕܘܝܘܬܘ. 48 جماعة. ܒܬܪ ܡܟܠܠ ܠܗ. ܡܝܩܪܘ ܥܒܕ ܐܠܡܣܝܚ. ܐܕܘ ܗܢܝ ܟܠܗ ܕܟ ܡܚܟܝܬܘ، ܚܙܝܘܬܘ ܕܬܟܘ ܟܘ ܡܚܟܝܬܘ. نعم. ܐܢܘ ܐܝ ܩܢܥܬܟܘ ܝܘ ܗܬ، ܐܢܘ ܟܡ ܛܠܒܢܘ ܡܢܝܟܘ ܫܘܐܠܐ، ܟܒܥܝܬܘ ܡܫܐܠܝܬܘ ܡܝܕܐ، ܐܘ ܟܒܥܝܬܘ ܕܡܩܢܥܝܬܘ ܠܢ. ܐܘ ܟܒܥܝܬܘ ܡܩܢܥܝܬܘ ܠܢ إنه سيدنا ܐܘ ܦܛܪܝܪܟ ܗܘ ܦܠܓ ܠܗ ܠܘ ܐܝ جماعة ܦܠܓ ܠܗ. ܐܠܡܢܝܐ ܥܕܘ ܐܝܕܪ ܒܓܕܘܝܘ ܡܫܝܢ. ܟܡܫܝܢܘ سيدنا ܐܘ ܚܣܝܘ ܡܓܕܘ ܐܠܡܢܝܐ، ܐܠܡܢܝܐ ܥܕܘ ܒܢܩܥ ܕܘ ܚܪܝܘ. تمام. ܬܘܕܝ غلبة ܡܝܩܪܘ ܥܒܕ ܐܠܡܣܝܚ. ܬܘܕܝ غلبة ܠܘ ܫܘܐܠܬܟܘ ܟܡܫܐܠܝܢܐ ܠܗ، إنه ܡܢ ܓܕܘ ܬܘܕܝ غلبة ܕܡܫܬܪܟ ܠܘܟ ܠܝܬ ܚܪܣܬܘ، سيدنا ܡܢ ܓܕܘ ܐܘ ܕܥܬܝܕ. ܐܡܝ ܕܘܢܝ ܕܟܒܥܝܬܘ ܕܡܫܚܠܦܝ ܒܓܘܗ ܕܘ ܢܡܘܣܘ ܕܝ ܡܪܥܝܬܘ ܕܐܠܡܢܝܐ ܡܢܗ سيدنا. ܒܩܡܝܬܘ. ܡܫܝܚܘ ܫܒܚܘ ܠܗ، ܗܘ ܠܗ ܐܝ ܪܝܫܘܢܘܬܘ ܕܝ ܥܕܬܘ ܠܫܠܝܚ̈ܐ ܩܕܝܫ̈ܐ. ܘܡܢܗ ܠܐ ܬܚܠܘܦܬܗ. سيدنا ܐܘ ܦܛܪܝܪܟ ܗܘ ܓܒܝܢܐ ܐܚܢܐ ܬܚܠܘܦܘ خليفة ܕܡܪܝ ܦܛܪܘܣ ܥܠ ܝܪ̈ܥܬܗ ܝܘ. ܐܘ ܪܝܫܘ ܕܝ ܥܕܬܘ ܒܝܪ̈ܥܬܗ سيدنا ܐܘ ܦܛܪܝܪܟ ܗܘ ܝܘ. لازم ܐܝܢܐ ܥܕܬܘ ܕܡܩܕܡܘ ܐܘ ܢܡܘܣܐ ܣܝܕܐ ܕܡܘ إنه ܐܘ ܪܝܫܘ ܕܝ ܥܕܬܬܗ سيدنا ܐܘ ܦܛܪܝܪܟ ܗܘ ܝܘ. ܡܢ ܡܪܥܝܬܘ ܕܐܠܡܢܝܐ ܠܟܡܘ ܡܝܕܢܘ ܘܢܡܘܣܐ ܣܝܕܐ ܠܟܡܘ ܡܝܕܢܘ؟ أغلب ܕܬܗ ܠܘ. ܠܟܡܝ؟ ܠܘ. ܒܥ ܡܢ ܟܡܝ؟ إنه ܗܬܐ ܥܕܬܬܗ ܡܠܟ ܕܐܢܐ ܒܢܝ̈ ܕܝ ܩܪܝܬܬܗ ܕܝ ولاياتܗ، ܝܘ ܥܕܬܘ ܕܡܪܝ ܩܘܪܝܩܘܣ، ܡܪܝ ܝܥܩܘܒ، ܡܪܝ ܕܫܡܘܢܝ، ܘܡܪܝ إلى آخره. لازم ܡܬܟܪ إنه ܐܘ ܪܝܫܘ ܕܝ ܥܕܬܬܗ، ܩܕܝܫܘܬܗ ܕܡܪܢ ܡܪܝ ܐܓܢܛܝܘܣ ܙܟܝ ܩܕܡܘܝܘ، ܐܝ تكملة ܕܫܡܗ. ܗܢܘ ܚܐ. ܗܬܐ ܚܐ. ܕܬܪܝ، ܟܝܬܘ ܪܥܝܘ، ܕܟܬܝܘ ܐܫܡܗ ܚܣܝܘ، ܐܦܣܩܘܦܘ، ܪܝܫ ܐܦܣܩܘܦ̈ܐ، مندوب ܕسيدنا ܐܘ ܦܛܪܝܪܟ ܗܘ، ܗܝ ܐܘ ܢܐܝܒܝܕܗ، ܐܘ ܬܚܠܘܦܝܕܗ ܢܩܠܐ، ܒܡܪܥܝܬܬܗ، ܗܝ ܪܝܫܘ ܕܝ ܡܪܥܝܬܬܗ. ܐܘ ܡܠܟܢܘ، ܗܢܘ ܡܠܟ ܕܝ ܥܕܬܘ ܣܘܪܝܝܬܘ ܐܪܬܘܕܘܟܣܝܬܘ، ܕܟܬܝܘ ܥܐܕ ܐܝ ܡܪܥܝܬܬܗ، ܐܝ ܥܕܬܬܗ ܥܐܕ ܐܝ ܡܪܥܝܬܬܗ، ܘܐܝ ܡܪܥܝܬܬܗ ܥܐܕ ܝܘ ܠܝ ܦܛܪܝܪܟܘܬܘ ܕܐܢܛܝܟܝܐ. ܘܕܟܘܠܘ ܡܕܢܚܘ ܠܣܘܪܝܝܘ ܐܪܬܘܕܘܟܣܘ، ܕܐܘ ܪܝܫܝܕܐ ܐܕܝܘܡ ܡܪܝ ܐܓܢܛܝܘܣ ܙܟܝ ܩܕܡܘܝܘ. ܗܢܘ ضروري، ضروري، ضروري. ܗܬܝ ܚܕܘ. ܐܘ ܡܠܟܢܘ ܡܠܟ ܕܝ ܥܕܬܬܗ ܝܘ. إذا ܦܘܝܫ شخص ܗܢܘ ܐܘ ܡܠܟ ܕܝ ܥܕܬܘ ܝܘ. إذا شخص ܝܘܡܘ ܐܠܗܘ ܠܘ ܣܘܝܡ، ܝܘܡܘ ܡܐ ܝܘܡܐ، 99%، ܐܙܢܗ ܡܩܠܒܐ ܐܘ ܕܝܢܬܗ، ܘܐܝ ܥܕܬܬܗ، ܠܟ ܚܘܝܩܐ ܠܗ 99%، ܕܡܝܕܝ ܐܝܐ ܡܝܕܐ ܒܬܪ ܡܕ ܟܝܬܘ ܚܡܕ ܥܝܘܢܘ. ܗܢܘ ܡܠܟ ܕܝܕܢ ܕܒܒܘܢܗ ܘܕܓܕܘܢܗ ܕܢ ܝܘ. ܗܢܘ ܐܘ ܢܡܘܣܢܘ ضروري. ܒܬܪ ܟܝܬܘ